ହଁ। ତାହେଲେ ପଚରାମା। ହଁ ଲୋ। ହେ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ। ମତେ କଥା ପଦେ କହିଦେବ କା ଧନ। ଏ ମତେ କଥା ପଦେ କହିଦେବ କା ଧନ। ମତେ କଥା ପଦେ କହିଦେବ କା ଧନ। ମତେ କଥା ପଦେ କହିଦେବ କା ଧନ। ନାଇଁ କରି ଗୁପତ ମତେ କହ ସତ ସତ। ନାଇଁ କରି ଗୁପତ ମତେ କହ ସତ ସତ। ମୁଇଁ କାନ ପାରି ଶୁଣୁଥିମି ନ। ବାବୁ ଗୋ। ମାଇ ଗୋ। ମତେ କଥା ପଦେ କହିଦେବ କା ଧନ। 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 ଏ ବାଲି, ଇମାନେ ପ୍ରକୃତି କୃଷ୍ଣ। ତାହେଲେ ହେ କୃଷ୍ଣର କଥା ପଦେ ପଚରାମା। ଦିନେ କାଁ ହେଇଥିଲା ଜାନିଛ? କାଁ ହେଇଥିଲା? ବାବୁ ଗୋ। ମାଇ ଗୋ। ଇନ୍ଦ୍ର ରାଜା ତତେ ବିବାଦ କଲା ହୋ ନାଇଁ ସହେଲା। ଭରସା କରେଇ ଇ ଗୋପପୁରକେ ଭସେଇ ଦେମି ବୋଇଲା। ଇନ୍ଦ୍ର ରାଜା ତତେ ବିବାଦ କଲା ହୋ ନାଇଁ ସହେଲା। ଭରସା କରେଇ ଇ ଗୋପପୁରକେ ଭସେଇ ଦେମି ବୋଇଲା। ଆରେ ହାତେ ଟେକି ଧରିଥିଲ ଗିରି ଗୋବର୍ଦ୍ଧନ, ଗିରି ଟେକି ରଖିଥିଲ ଇ ଗୋପ ଭୁବନ। ହାତେ ଟେକି ଧରିଥିଲ ଗିରି ଗୋବର୍ଦ୍ଧନ, ଗିରି ଟେକି ରଖିଥିଲ ଇ ଗୋପ ଭୁବନ। ଆରେ ପ୍ରେମର କଥାଟେ ଶୁନ। ମତେ କଥା ପଦେ କହିଦେବ କା ଧନ, ମତେ କଥା ପଦେ କହିଦେବ କା ଧନ, ଏ ମତେ କଥା ପଦେ କହିଦେବ କା ଧନ, ଏ ମତେ କଥା ପଦେ କହିଦେବ କା ଧନ। ଇତାକୁ ଦିନେ ଇନ୍ଦ୍ର ଏବଂ ଗୋବିନ୍ଦଙ୍କର ବିବାଦ ଚାଲିଥିଲା। ହଁ ଲୋ। ହେଲେ ଇନ୍ଦ୍ର ରାଜା ତାକୁ କାଣା କରିଥିଲେ ଜାନିଛ? କାଁ କରିଥିଲେ? ପ୍ରବଳ ବର୍ଷା କରି କରି ତାଙ୍କର ଗୋପପୁରକେ ହୁଲେଇ ଦେମି। ହଁ। ଆର୍ ତାଙ୍କର ଘର ଦୁଆର ଯେତେ ସବୁ ଭାଙ୍ଗି ଦେବା ଲାଗି ଇନ୍ଦ୍ର ରାଜା ଚେଷ୍ଟା କରିଥିଲେ। ହଁ ଲୋ। ଆର୍ ଦିନେ ପ୍ରବଳ ଜଳ ବର୍ଷଣ ଗଲା କରିଥିଲେ। ହେଲେ ଇନ୍ଦ୍ର ରାଜା କେତେ ଦିନ ତକ ଜଳ ବର୍ଷଣ କରିଥିଲେ ଜାନିଛ? କେତେ ଦିନ? ବାବୁ ଗୋ। ମାଇ ଗୋ। 7 ଦିନ 7 ରାତ ବରଷା ହେଲା ଓ ନନ୍ଦର ଗୋଲା। ଏତେ ଏତେ ପାନି କେନାରେ ଗଲା ଯେ ଯମୁନା ବହି ନାଇଁ ହେଲା। 7 ଦିନ 7 ରାତ ବରଷା ହେଲା ଓ ନନ୍ଦର ଗୋଲା। ଏତେ ଏତେ ପାନି କେନାରେ ଗଲା ଯେ ଯମୁନା ବହି ନାଇଁ ହେଲା। ହଇ ଗୋ ପିଲା, ଗୋପପୁର ନାଇଁ ହୁଲିଲା। ଇନ୍ଦ୍ର ରାଜା 7 ଦିନ 7 ରାତି ପର୍ଯ୍ୟନ୍ତ ପ୍ରବଳ ଜଳ ବର୍ଷଣ କରିଥିଲେ। ହଁ ଲୋ। ହେଲେ ଏଇନା ଗୁଟେ କଥାଟେ ଅଛି ଗୋ ବାବୁ। କାଣା ଗୋ ମାଇ? ଆଜିକାଲି ଦେଖୁଛ, ଦିନେ ବର୍ଷି ଦେଲେ ହଁ, ହଁ। ନାର୍ ନଲିଆ ପେକ୍ ହେଇଯାଉଛି। ହଁ। ଘର ଦୁଆର ମାନେ ଭାଙ୍ଗି ଯାଉଛି। ହଁ। ହେଲେ ଘଡ଼ିଏ ବର୍ଷି ଦେଲେ, ହଁ, ଘଣ୍ଟେ କି ଅଧା ଘଣ୍ଟା ଯଦି ପ୍ରବଳ ଜଳ ବର୍ଷଣ ହେଲା, ସବୁ ନାର୍ ନଲିଆ ପେକ୍ ହେଇଯାଉଛି। ହଁ। ଆମର ନଦୀରେ ଗଲା ପାଣି ବଢ଼ି ଆସୁଛେ, ଆମର ଘର ଦୁଆର ମାନେ ସବୁ ଭାଙ୍ଗି ଯାଉଛି। ହଁ, ହଁ। ହେଲେ ଇନ୍ଦ୍ର ରାଜା, ହଁ, ଗୋପପୁରକେ ଉହଲେଇ ଦେବା ଲାଗି, ଭସେଇ ଦେବା ଲାଗି ଚେଷ୍ଟା କରିକିରି ପ୍ରବଳ ଜଳ ବର୍ଷଣ କରିଥିଲେ। ହଁ, ହଁ, ହଁ। 7 ଦିନ 7 ରାତି ପର୍ଯ୍ୟନ୍ତ ପ୍ରବଳ ଜଳ ବର୍ଷଣ କରିଥିଲେ। ହେଲେ ସେ ପାନି କାହିଁ ଗଲା ଯେ ଗୋପପୁର ନାଇଁ ଉହଲିଲା କି ଯମୁନା ଗଲା ବଢ଼ି ନାଇଁ ହେଲା? ବାବୁ ଗୋ, ସେ ପାନି କାହିଁ ଗଲା? ଆର୍ ପଦରେ ପଟି ଗଲା। ପାନି ପିଇ କରି ହେତି ଲାଗି ଆର୍ କି ନାଇଁ କା। ଗୁଟେ କଥା। ତାରାମଣି ତ ହେ ଗିଲାସେ ପାନି ଛାଡ଼ି ଦେଲା ନ ଏବେ, ଜାନିଛ କି ନାଇଁ? ଭାତ ପାନି ଛାଡ଼ି ଦେଲା ନ। ଭାତ ପାନି ଗଲା ଛାଡ଼ି ଦେଲା ନ। ହେ ପାନିର କଥା ନାଇଁ କହେବା। ହଁ, ହଁ। ଯେତେବେଲେ ଇନ୍ଦ୍ର ରାଜା ତମର ସଙ୍ଗେ ବିବାଦ କଲେ ଆର୍ ତମକୁ ବିବାଦରେ ତମର ଗୋପପୁରକେ ହୁଲେଇ ଦେବା ଲାଗି ଚେଷ୍ଟା କରିକରି ପ୍ରବଳ ଜଳ ବର୍ଷଣ କରିଥିଲେ। ହଁ, ହଁ। ହେଟା ଗୁଟେ ଗିଲାସ କି ଗରିଏ ଭାଲ ପିଇବେ। ସାରା ପୃଥିବୀ ପ୍ରବଳ ଜଳ ବର୍ଷଣ କରିଥିଲେ ଲେବନି। ଗୋପପୁରକେ ଉହଲେଇ ଦେବା ଲାଗି। ହଁ, ହଁ। ହେଲେ ସେ ପାନି କାହିଁ ଗଲା? ମତେ କହ ନନ୍ଦର ବଲା। ବାବୁ ଗୋ। ହଁ, ହଁ। ସେ ପାନି କାହିଁ ଗଲା ମତେ କହ ନନ୍ଦର ବଲା। ସେ ପାନି କାହିଁ ଗଲା ମତେ କହ ନନ୍ଦର ବଲା। ସତ୍ କହ କହେ ବିପିନ। ମତେ କଥା ପଦେ କହିଦେବ କା ଧନ। ଏ ମତେ କଥା ପଦେ କହିଦେବ କା ଧନ। ଧନ ମାଲି ରେ ସୁନା ଥାଲି ରେ। ଧନ ମାଲି ରେ ସୁନା ଥାଲି ରେ। ହେ ଧନ ମାଲି ରେ ସୁନା ଥାଲି ରେ। ଧନ ମାଲି ରେ ସୁନା ଥାଲି ରେ। ମତେ କଥା ପଦେ କହିଦେବ କା ଧନ। ମତେ କଥା ପଦେ କହିଦେବ କା ଧନ। ଏ ମତେ କଥା ପଦେ କହିଦେବ କା ଧନ। ଏ ମତେ କଥା ପଦେ କହିଦେବ କା ଧନ। ବାବରେ ତାରାମଣି, ମାଇଁ ଘରେ କାଁ ବୋଲି କହେଲେ? କାଁ ବୋଇଲେ? ଇନ୍ଦ୍ର ରାଜା 7 ଦିନ 7 ରାତି ପର୍ଯ୍ୟନ୍ତ ହଁ, ହଁ। ଜଳ ବର୍ଷଣ କଲେ। ସତ୍ କଥା। ହେଁ? ତ ଦିନେ ବର୍ଷି ଦେଲେ ନଦୀ ନାଲ ପେକ୍ ହେଇଯାଉଛେ, ଘର ଦୁଆର ଉହଲେଇ ନେଇ ଯାଉଛେ। ହେଲେ ଇନ୍ଦ୍ର ରାଜା 7 ଦିନ 7 ରାତି ପର୍ଯ୍ୟନ୍ତ ତାଙ୍କର ଚାରି ମେଘ, ବାବରେ ଆବର୍ତ୍ତକ, ସମର୍ତ୍ତକ, ଦ୍ରୋଣ ଏବଂ ପୁଷ୍କର ଚାରି ମେଘ ବର୍ଷିଥିଲେ। ହଁ। ତ ସେ ପାଣି କାହିଁ ଗଲା ଯେ? କାହିଁ ଗଲା ଯେ? ଗୋପପୁର ନାଇଁ ଉହଲିଲା କି ବାବରେ, କି ଯମୁନା ବଢ଼ି ବି ନାଇଁ ହେଲା। ପାଣି କାହିଁ ଗଲା? ଇଆଡ଼େ ଶୁନ। ତମର ହେ କାନେ ଯେନ୍ କାନଫୁଲ ନାଇଁ ପିନ୍ଧିଛ? ହଁ, ହଁ, ହଁ। କୁହ, କୁହ। ଏ ଜାଗାରେ କେରେଇ ଦିଅ ନା, ଶୁନ। କହି ସାର ତ, କହି ସାର। ପହଲା କୁହ ତ। ବୁଠି ମାନ୍ଦଲ। ବାବରେ, ତାହେଲେ କହିଦେମା। ହଁ, ହଁ, ହଁ। ଆଗୋ ଗଜଗମନି ମୋର ଏ ଗେହ୍ଲେଇ ରାନୀ ରେ। ମାଇଁ ଗୋ! କାଁ ହେଲା? ଆଗୋ ଗଜଗମନି ମୋର ଏ ଗେହ୍ଲେଇ ରାନୀ ରେ। ଆହା। ଏ ମତେ କରିଦେ ଘାଏ ତୋର ରଜା। ଆଗୋ ମାଉସୀ, ତମେ ଟିକେ ଜାଗା ଟିକେ ହାଡା କେରେ ହତ। ତମେ ଟିକେ ମତେ ଦେଖେଇ ନାଇଁ ହତ। ବାବରେ, ଆଗୋ ଗଜଗମନି ମୋର ଏ ଗେହ୍ଲେଇ ରାନୀ ରେ। ଏ ମତେ କରିଦେ ଘାଏ ତୋର, ଏ ମତେ କରିଦେ ରଜା। ହେ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ମାଉସୀ ଗୋ, ତୁଇ ବି ମୋର ଛାତିର କଲଜା। ବାବରେ, ସେ ପାଣି କାହିଁ ଟିକେ ବୁଝେଇ ଦେବାକେ ପଡ଼ବା। ଆଗୋ ଗଜଗମନି ମୋର ଗେହ୍ଲେଇ ରାନୀ ରେ। ଆଗୋ ଗଜଗମନି ମୋର ଗେହ୍ଲେଇ ରାନୀ ରେ। ଆଗୋ ଗଜଗମନି ମୋର ଗେହ୍ଲେଇ ରାନୀ। ଏ ମତେ କରିଦେ ଘାଏ ତୋର ରଜା, ମତେ କରିଦେ ଘାଏ ତୋର ରଜା। ହେ ତୋର କଲି, ହେ ତୋର ନିଆଲି, ତୋର କହଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ଏ ତୋର କହଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ଆଗୋ 7 ରାତି 7 ଦିନ ଗୋ, ବର୍ଷିଲା ଇନ୍ଦ୍ର ରାଜନ ଭାଇ, ବର୍ଷିଲା ଇନ୍ଦ୍ର ରାଜନ ଗୋ, ବର୍ଷିଲା ଇନ୍ଦ୍ର ରାଜନ। ଆଗୋ 7 ରାତି 7 ଦିନ ଗୋ, ବର୍ଷିଲା ଇନ୍ଦ୍ର ରାଜନ ମାଇ, ବର୍ଷିଲା ଇନ୍ଦ୍ର ରାଜନ ଗୋ, ବର୍ଷିଲା ଇନ୍ଦ୍ର ରାଜନ। ଆଗୋ ସେଇ ଜଳ ସବୁ ଗୋ ମାଇ ଗୋ ଯେଉଁ ଆଡ଼େ ଗଲା। ଆଗୋ ସେଇ ଜଳ ସବୁ ଗୋ ମାଇ ଗୋ ଯେଉଁ ଆଡ଼େ ଗଲା। ଆର୍ ସେ ଜଳର କଥା କହିଲେ ଲାଗବା ମଜା ଗୋ। ସେ ଜଳର କଥା କହିଲେ ଲାଗବା ମଜା ଗୋ। ହେ ତୋର କୋହଲି କଥା, ହେ ତୋର କୋହଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ହେ ତୋର କୋହଲି କଥା ଲାଗେ ସୁରତା ରେ, ତୁଇ ମୋର ଛାତିର କଲଜା। ବାବୁରେ, କାଣା ହେଇଛେ? ଆଗୋ ତ୍ରେତୟା ଯୁଗର ଗିରହ ଗୋ, ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ମୁନିବର ଗୋ, ସେ ଅଗସ୍ତି ମୁନିବର। ଆଗୋ ତ୍ରେତୟା ଯୁଗର ଗିରହ ଗୋ, ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ମୁନିବର ଗୋ, ସେ ଅଗସ୍ତି ମୁନିବର। ଆଗୋ 21 ଦିନ ଯାକେ ସେ ଅନ୍ନ ଖାଉଥିଲେ। 21 ବୋଇଲେ କେତେ ଦିନ ଜାଣିଛ? କେତେ ଦିନ? 21 ଦିନ ପର୍ଯ୍ୟନ୍ତ ଦିନ ରାତ ବସିକି ଅଗସ୍ତି ମୁନି ତ୍ରେତୟା ଯୁଗରେ ଅନ୍ନ ଖାଉଥିଲେ। ହଁ, ହଁ। ଆଗୋ 21 ଦିନ ଯାକେ ସେ ଧନରେ ଅନ୍ନ ଖାଉଥିଲେ। ହଁ, ହଁ, ହଁ। ସେଟା କିଏ ଦଉଥିଲା? କିଏ ଦଉଥିଲା ଗୋ ବାବୁ? ସେଟା ସୀତା ଦେଉଥିଲେ, ଲାଗଲା ମଜା। ସେଟା ସୀତା ଦେଉଥିଲେ, ଲାଗଲା ମଜା ଗୋ। ହେ ତୋର କହଲି, ତୋର କହଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ହେ ତୋର କହଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ବାବରେ, ଦିନେ କାଣା ହେଇଛେ? ଅଗସ୍ତି ମୁନି ଗଲେ। ହଁ। ବାବରେ, ରାମଙ୍କର ଆଦେଶରେ ସୀତାଙ୍କର ଗର୍ବ ଗଞ୍ଜନ କରବାର ଲାଗି ଅଗସ୍ତି ମୁନି ଗଲେ। ମା ସୀତାଙ୍କୁ ବୋଇଲେ, "ମା ଗୋ, ଭିକ୍ଷା ମୁଠେ ଦିଅ ଗୋ ମା, ଭିକ୍ଷା ମୁଠେ ଦିଅ ଗୋ।" ହଁ। ବାବରେ, ତ ଯେତେବେଳେ ଭିକ୍ଷା ମୁଠେ ମାଗୁଛନ୍, ଅନ୍ନ ଖାଇବା ଲାଗି ମାଗୁଛନ୍, ସେଇ ସମୟରେ ବାବରେ ସୀତା ଦେବୀ ରାନ୍ଧି ବାଢ଼ିକରି କେଡ଼େ ସୁନ୍ଦର ଭାବେ ଆନିକରି ଦେଲେ। ବାବରେ, ଛଣିଟାକେ ଖାଇଦେଲେ। ବାବରେ, ସରିଗଲା। ହଁ। ହଁ। ଏନ୍ତା କରି ରାନ୍ଧିକରି ସୀତା ଦେବୀ ଆନୁଛନ୍, ହଁ। ଅଗସ୍ତି ମୁନି ଖାଉଛନ୍। ହଁ। ରାନ୍ଧିକରି ଆନୁଛନ୍, ହଁ। ଆର୍ ଅଗସ୍ତି ମୁନି ଖାଇ ଦଉଛନ୍। ହଁ। ଏନ୍ତା କରି 21 ଦିନ ଯାକେ ସେ ଅନ୍ନ ଖାଉଥିଲେ। ହଁ। କେତେ ଦିନ ତକ୍? 21 ଦିନ ପର୍ଯ୍ୟନ୍ତ ବସିଥିଲେ ଆର୍ ଖାଉଥିଲେ। ଦିନ ରାତି। ବସିଥିଲେ, ଖାଉଥିଲେ, ଦିନ ରାତି ବସିକରି ଖାଉଥିଲେ। ହଁ। ବାବରେ, ଯେତେବେଳେ ଖାଉଥିଲେ, ସେଇ ସମୟରେ ସୀତା ଦେବୀ, ହେଲା 21 ଦିନ ପୁରିଗଲା। ହଁ। ସୀତା ଦେବୀ କହିଲେ, "ହେ ଅଗସ୍ତି ମୁନି, ଆର୍ ତୁମକୁ ମୁଇଁ ଦେଇ ନାଇଁ ପାରେ ପ୍ରଭୁ, ମୋର ଗର୍ବ ଗଞ୍ଜନ କରବା ଲାଗି ଆସିଥିଲ, ମୁଇଁ ଜାଣି ପାରିଲି ନା ପ୍ରଭୁ, ଆର୍ ମୁଇଁ ତୁମକୁ ଖାବାକେ ଦେଇ ନାଇଁ ପାରେ।" ହଁ। ତ ଅଗସ୍ତି ମୁନି କାଁ ବୋଇଲେ? କାଁ ବୋଇଲେ? ମତେ ଯଦି ଆର୍ ଖାବାକେ ଦେଇ ନାଇଁ ପାର, ତାହେଲେ ମତେ ପାଣି ଟିକେ ଦିଅ ଗୋ ମା, ପାଣି ଗିଲାସେ ପାଣି ଗଣ୍ଡେ ଦିଅ ପିଇମି, ଆର୍ ଜିମି ବୋଇଲେ। ଯେତେବେଳେ କହୁଛନ୍, ହଁ, ସେଇ ସମୟରେ ସୀତା ଦେବୀ ଚିନ୍ତା କଲେ, ହଁ। ଆରେ ଅନ୍ନ ମୁଠେ ଭିକ୍ଷା ମୁଠେ ମାଗୁଥିଲେ ଯେ 1 ଦିନ ପର୍ଯ୍ୟନ୍ତ ଖାଇଲେ ନ। ହଁ। ଫେର ଫେନ୍ ପାନି ଗିଲାସେ ମାଗୁଛନ୍, ବା ପାନି ଢାଲେ ମାଗୁଛନ୍। ଇଟା ଫେନ୍ ଋଷି ଫେନ୍ ମତେ କେତେ ଦିନ ତକ୍ ଜଞ୍ଜାଲ କରବେ? ଏଣୁ କରି ଋଷିଙ୍କୁ ସେହି ଦିନ କହିଥିଲେ ସୀତା ଦେବୀ, ହେ ଅଗସ୍ତ୍ୟ ମୁନି, ତମେ ଯଦି ତ୍ରେତୟା ଯୁଗରେ ଏକବିଂଶ ଦିନ ଯାକେ ତମେ ଯଦି ଅନ୍ନ ଖାଇ, ଇ ଅନ୍ନର ପାଣି ତମେ ଆର୍ ତ୍ରେତୟା ଯୁଗରେ ନାଇଁ ପିଅ ପ୍ରଭୁ ବୋଇଲେ। ସେଟା କେତେବେଳେ ପିଇବ ବୋଇଲେ? କେତେବେଳେ ପିଇବ ବୋଇଲେ? ବାବରେ, ଦ୍ୱାପର ଯୁଗରେ ଇନ୍ଦ୍ର ଏବଂ ଗୋବିନ୍ଦଙ୍କର ବିବାଦ ଚାଲିଥିବା। ହଁ। ଆର୍ ସେ ସମୟରେ କାଣା ହେବା? ଇନ୍ଦ୍ର କାଁ କରିଥିବେ? ଆଗୋ 7 ରାତି 7 ଦିନ ଗୋ ବର୍ଷିବେ ଇନ୍ଦ୍ର ରାଜନ ଗୋ, ବର୍ଷିବେ ଇନ୍ଦ୍ର ରାଜନ ତ, ବର୍ଷିବେ ଇନ୍ଦ୍ର ରାଜନ। ବାବରେ, ସେହି ଜଳ ସବୁ ହୋ ତୁମ୍ଭେ ଯେ ପିଇବ। ବାବରେ, ସେଇ ଜଳ ସବୁ ହୋ ତୁମ୍ଭେ ପିଇବ। ଆର୍ ସେ ଜଳ ପିଇଲେ ଲାଗବା ମଜା ହୋ। ଆର୍ ସେ ଜଳ ପିଇଲେ ଲାଗବା ମଜା ଗୋ। ଏ ତୋର କହଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ଏ ତୋର କହଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ବାବରେ ତାରାମଣି, ଇ ସମୟରେ ସୀତା ଦେବୀ କହିଲେ ଯେ ତ୍ରେତୟା ଯୁଗର ଆର୍ ପାଣି ନାଇଁ ପିଅ। ତ୍ରେତୟା ଯୁଗରେ ଯଦି 21 ଦିନ ପର୍ଯ୍ୟନ୍ତ ପାଣି, ମାନେ ଅନ୍ନ ଖାଇଛ, ହଁ। ତାହେଲେ ଏଥିରେ ପାଣି କେତେ ଦିନ ତକ ପିଇବ କେନ୍ ଜାଗାରେ? ହଁ। ଦ୍ୱାପର ଯୁଗରେ ଇନ୍ଦ୍ର ଗୋବିନ୍ଦଙ୍କର ବିବାଦ ସମୟରେ, ହଁ, ତମେ 7 ଦିନ ପର୍ଯ୍ୟନ୍ତ ପାଣି ପିଇବ। ହଁ, ହଁ। ଯଦି ତ୍ରେତୟା ଯୁଗରେ 21 ଦିନ ପର୍ଯ୍ୟନ୍ତ ଅନ୍ନ ଖାଇଛ, ଦ୍ୱାପର ଯୁଗରେ 7 ଦିନ ପର୍ଯ୍ୟନ୍ତ ପାଣି ପିଇବ ବୋଲି କହିଥିଲେ। ହଁ। ଏଣୁକରି ସେ ପାଣି କାହିଁ ଗଲା? ବାବରେ, ଆଗୋ ଅଗସ୍ତି ସବୁ ପିଇଲେ ଗୋ। ଆଗୋ ଅଗସ୍ତି ସବୁ ପିଇଲେ ଗୋ। ଆ ସୁଗ୍ରୀବ ନାଇଁ ଦେଲେ, ସୁଗ୍ରୀବ। ବାବରେ, ତ ଏଇ ସମୟରେ କାଣା ହେଲା? ହଁ, ହଁ। ସେ ପାଣି କାହିଁ ଗଲା? ଆଗୋ ଅଗସ୍ତି ସବୁ ପିଇଲେ ଗୋ। ଯମୁନା ବଢ଼ି ନେଇ ହେଲେ ତେଣୁ ଗୋପପୁର ନେଇ ଉହୁଲିଲେ ତେଣୁ ଯମୁନା ବଢ଼ି ନେଇ ହେଲେ। ଆଗୋ ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନେଇ ହେଲେ ଧନ, ଯମୁନା ବଢ଼ି ନେଇ ହେଲେ ତେଣୁ ଗୋପପୁର ନେଇ ଉହୁଲିଲେ। ବାବରେ, ଆଗୋ ଦାଣ୍ଡି ରାମାୟଣ ଗୋ, ମାଇ ଗୋ ପ୍ରମାଣ ରହିଛି। ଆଗୋ ଦାଣ୍ଡି ରାମାୟଣ ଗୋ ପ୍ରମାଣ ରହିଛି। ବାବରେ, ଇ ପଦ ଜୁଡ଼ିଛେ ବିପିନ ବଜରଙ୍ଗୀ ବେଟାରେ। ଇ ପଦ ଜୁଡ଼ିଛେ ବିପିନ ବଜରଙ୍ଗୀର ବେଟା ଗୋ। ଏ ପଦ ଜୁଡ଼ିଛେ ବିପିନ ବଜରଙ୍ଗୀର ବେଟା ଗୋ। ଏ ତୋର କହଲି କଥା ଲାଗେ ସୁରତା ରେ, ତୁଇ ମୋର ଛାତିର କଲଜା। ଏ ତୋର କହଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ବାବୁରେ, ମାଇ ଘରକୁ ପଚରା ହେଲା କାଇଁ? ହେଲା କି ନାଇଁ? ନାଇଁ, ନାଇଁ, ହେବାରଟା ହେଲା। ଖୁଲ। ହେବାରଟା ହେଲା ଯେ ତମେ ତମର ଘରକେ ଫିରି ଯାଅ। ମୁଇଁ ଫିରି ଯିମି? ହଁ। ନାଇଁ ଫିରେ ମୋର ଧନ। ହଁ। ହେନ୍ତା ହେଲେ ଗୁଟେ କଥା। ଗୁଟେ ହାତେ ନାଇଁ ବାଜେ ତାଲିରେ ସରମଲି। ବାବୁରେ, ତାହେଲେ ଆମେ ବି ଅଛନ୍ ଗୁଟେ ପୁରୁଣା ପ୍ରଶ୍ନଟେ ପଚରା। କେନ୍ତା ହେବା? ମନେ କରି ଦେ। ହାଁ? ଆର୍